Pray for Chin State. We pray for Chin people. We pray for Chinland. အကိုတို့ကကျွန်တော်ကချစ်ပြည်နယ်အတွက်ဆုတောင်းဖို့လိုတယ်။ချစ်လူမျိုးအတွက်ဆုတောင်းဖို့လိုတယ်။ဒူးထောက်တဲ့အကုန်လုံးစပွဲကိုအဲထိုင်ဖို့နောက်ဆုံးပြီးတော့ထောက်လိုက်ပါဘာမှတက်တာမရှိပါဘူး။ဒူးထောက်လိုက်တဲ့အကုန်လုံးထောက်လိုက်ပါ Let's pray together. ကျွန်တော်တို့ချစ်တော်ဘုရားဒီနေ့ဒီနေရာမှာကျွန်တော်တို့ချစ်မျိုးသားနဲ့20 90နှစ်ချိန်တော့ချစ်ပါဖေးဖြစ်တဲ့နာမတော်ချစ်ပါတယ်။အိုးရောစဖျားဒီနေ့ဒီမလေးရှားမှာရောက်နေတဲ့ကျွန်တော်ချင်းအတန်းဆုံးချစ်မျိုးကိုချစ်တယ်။တို့မှာလည်းခက်ခဲဆောစီလူငါတော့ပဲဒီနေရာမှာကုလသမဂ္ဂ UNHCR ကမှပြောဆိုတာလူ6000ဆိုရင်အဆိုင်နဲ့စစ်တယ်။အိုးရောစဖျားနေရာမှာလူအတောင်းဒီ register တော့မလုပ်နိုင်တဲ့အနေအထားမှာရှိတယ်။အိုးကျွန်တော်ချင်းလူတွေမှာလူတစ်ထောင်ဒီနေရာမှာအသက်ဆုပ်ပြီးဒီနေရာမှာအသက်ဆုပ်ပြီးအိုးရောစဖျားဒီနေ့ကျွန်တော်90ချစ်မျိုးသားတွေကိုချစ်ပါချစ်ကိုစဖျားကိုချစ်ပြီးကျွန်တော်ချစ်မျိုးများကိုကိုစဖျားရွေးကောက်ထားတဲ့ကိုစဖျားကောင်းချစ်ပြီးအိုးကျွန်တော်တို့တရုတ်ပြည်ကနေမြန်မာပြည်ကိုပြပောက်ထောင်နဲ့ချီပြီးလာတဲ့ကျွန်တော်ပြဿနာမျိုးကျွန်တော်ဖူပါကြရကျွန်တော်ခါစားတယ်။အိုးဒီကျွန်တော်ချစ်တယ်မြေပေါင်းခွင့်ရှိတယ်အမေတော်ရတယ်ကျွန်တော်ရဲ့ခွင့်ရကျွန်တော်ရဲ့လူသားချစ်ခွင့်ရကျွန်တော်ကျွန်တော်ဒေါ်လာဒီနေ့အထိဘယ်ရဖြစ်ပါတယ်။အိုးကိုလိုစပြကျွန်တော်ကျွန်တော်မလေးရှားနိုင်ငံကျွန်တော်တို့ချင်းလူလေးတာတော်ကိုလိုစပြကျွန်တော်တို့ပါစားအိုးဒီဖျားရှင်ကျွန်တော်ဒီနေရာကိုဆုတောင်းပါကိုလိုစပြကျွန်တော်ဆုတောင်းပါအိုးဒီမှာကျွန်တော်တို့ဆုတောင်းပါစတိုင်းပြေအိုးမလေးရှားအစိုးရကိုလိုစပြစကားဒီမှာကုလသမဂ္ဂဒီရဲ့စကားပေါ်အမေရိကန်ပြည်ထောင်စုအစိုးရဩစတြေးလျအစိုးရအိုးကျွန်တော်တို့အစိုးရစကားဒီနေ့ကျွန်တော်ဒီပွဲလုံးလာချစ်တော်ကိုကျွန်တော်ချစ်နိုင်ငံတော်ကျွန်တော်ကျွန်တော်ချစ်တယ်ကျွန်တော်ချစ်တယ်ကျွန်တော်ဒီမှာရှိတော့မလေးရှားမှာရှိတဲ့သူချစ်တယ်ကောင်းချစ်ဖြစ်စေဘိုးဒီမှာခံရတော့ဒီပါရှိရှိပါတော့ဆုတောင်းတော်ကိုပြန် Hallelujah.